ମା ଏକ ନିବିଡ଼ତାର ଆବେଗ, ମା ପୁଣି ସ୍ନେହ ସୁରକ୍ଷାର ବଳୟ। ମା ସେତ ଏକ ଜୀବନ ଓ ଜନ୍ମର ବାସ୍ତବ ଆଇନା। ପୃଥିବୀରୁ ମହାକାଶ ପର୍ଯ୍ୟନ୍ତ, ଜ୍ଞାନରୁ ସମ୍ମୋହନ ପର୍ଯ୍ୟନ୍ତ ବିସ୍ତୃତ ସେ ଶବ୍ଦର ଅର୍ଥ। ଯେଉଁ ଶବ୍ଦର ଆକାର ଓ ବିକାର ନାହିଁ, ସମସ୍ତ ସମ୍ପର୍କରୁ ଯେ ଉର୍ଦ୍ଧ୍ୱରେ, ସେ ହେଉଛି ମା। ଆଜ୍ଞା ହଁ, ମୁଁ ଆପଣଙ୍କୁ ଏଠି ବକ୍ତବ୍ୟ ଦେବାକୁ ଆସିନାହିଁ କି ଏଇ ଦୁନିଆରେ ମାର ପରିଚୟ ଦେବାକୁ ନୁହେଁ, ବରଂ ମୋର ଏଇ ସୁନ୍ଦର ଭିଡିଓ ମାଧ୍ୟମରେ ଏପରି କାହାଣୀ କହିବାକୁ ଯାଉଅଛି ଯାହାକୁ ଥରେ ଶେଷ ପର୍ଯ୍ୟନ୍ତ ଶୁଣିଲେ ଆପଣ ବି ଚମକି ପଡ଼ିବେ। ଏହି କାହାଣୀ ହେଉଛି ମୁମ୍ବାଇ ସ୍ଥିତ ଶକ୍ତିନଗରରେ ଏକ ଛୋଟ ବାସିନ୍ଦାଞ୍ଚଳର। ସେହି ଛୋଟ ବାସିନ୍ଦାଞ୍ଚଳରେ ଆରବ ସିଂ ଓ ତାଙ୍କ ସହଧର୍ମୀ ଶ୍ୱେତା ସିଂ ବସବାସ କରୁଥିଲେ। ନିଜସ୍ୱ ବେଶୀ ରୋଜଗାର ନଥିବାରୁ ହାତ ଗଣତି ମାତ୍ର କେଇଟା ଦିନ ଆଗରୁ ସେ ଦୁହେଁ ଏକ ଛୋଟ ଦୋକାନ ନିକଟ ବଜାରରେ ଖୋଲିଥିଲେ। କିନ୍ତୁ ନିଜ ଦୋକାନରେ ସେମିତି କିଛି ବିକ୍ରି ସାମଗ୍ରୀ ନଥିବାରୁ ସେ ତାଙ୍କ ଦୋକାନକୁ ଚାଲୁ କରିନଥିଲେ, ବରଂ ଗୋଦାମରୁ ଓ ବଡ଼ ବ୍ୟବସାୟୀଙ୍କ ପାଖରୁ କିଛି ସାମଗ୍ରୀ ବରାଦ ଦେଇଥିଲେ। ବରାଦ ଦେବାର କିଛି ଦିନ ପରେ ଯେତେବେଳେ ଏମିତି ଏକ ଦିନ ସକାଳୁ ଜାଣିବାକୁ ପାଇଲେ ଯେ ତାଙ୍କ ସାମଗ୍ରୀ ସେଦିନ ପହଞ୍ଚିବାର ଅଛି, ତେଣୁ ସେ ଉଠି ବାହାରି ପଡ଼ିଲେ ନିଜ ଦୋକାନକୁ ଯିବାକୁ। କିନ୍ତୁ ସେ ଗୋଟେ କଥା ଲକ୍ଷ୍ୟ କଲେ ଯେ ତାଙ୍କ ସହଧର୍ମୀ ବିଛଣାରୁ ଉଠି ନଥିଲେ। ପାଖକୁ ଯାଇ ଜାଣିବାକୁ ପାଆନ୍ତି ଯେ ଶ୍ୱେତା ଦେବୀଙ୍କୁ ପ୍ରବଳ ଜ୍ୱର ହେତୁ ତାଙ୍କ ମଥା ପ୍ରବଳ ବିନ୍ଧୁଥାଏ। ତେଣୁ ଏହି ପରିସ୍ଥିତିରେ ସେ ଶ୍ୱେତା ଦେବୀଙ୍କୁ ଏକୁଟିଆ ଛାଡ଼ି ଯିବାକୁ ଇଚ୍ଛା କଲେ ନାହିଁ, ବରଂ ସେଦିନ ଘରେ ରହି ସବୁ ପ୍ରକାର କାମ କରିବାକୁ ନିଷ୍ପତ୍ତି ନେଲେ। ତେଣୁ ସେ ଦୋକାନକୁ ବରାଦ ଦେଇଥିବା ସବୁ ସାମଗ୍ରୀକୁ ଆଜି ନ ଆଣିବା ପାଇଁ ମନା କରିଦେଲେ। ସେଥିପାଇଁ ତାଙ୍କୁ 30% କ୍ଷତି ସହିବାକୁ ପଡ଼ିଲା। ଏମିତି ଗୋଟେ ସପ୍ତାହ ବିତିଗଲା। ଶ୍ୱେତା ଦେବୀଙ୍କର ସ୍ୱାସ୍ଥ୍ୟାବସ୍ଥା ଆସ୍ତେ ଆସ୍ତେ ଭଲ ହେବାକୁ ଲାଗିଲା। ଏମିତି ବି ଦୋକାନ ଖୋଲିବାର ନିଷ୍ପତ୍ତିକୁ ଗୋଟେ ସପ୍ତାହ ବିତିଗଲାଣି ଓ ତା ସହିତ ଫେରାଇଥିବା ସାମଗ୍ରୀର କ୍ଷତି। ଏପରି ହେତୁ ସେ ଗୋଦାମ ବ୍ୟବସାୟୀଙ୍କୁ ବିକ୍ରି ସାମଗ୍ରୀ ଆଜି ଆଣିବାକୁ ବରାଦ ଦେଲେ ଓ ଶ୍ୱେତା ଦେବୀଙ୍କ ପାଖରୁ ପରାମର୍ଶ ନେଇ ସେ ତାଙ୍କ ଦୋକାନକୁ ପଳାଇଗଲେ। ଲକ୍ଷ୍ୟ ଥିଲା ଏକ ବଡ଼ ବ୍ୟବସାୟ ହେବା। ତେଣୁ ତାଙ୍କ ଦୋକାନରେ ଚକୋଲେଟ୍ ଚାହା ଠାରୁ ଆରମ୍ଭ କରି ଫ୍ରିଜ୍ ପର୍ଯ୍ୟନ୍ତ ସମଗ୍ର ସାମଗ୍ରୀ ରଖିବାକୁ ନିଷ୍ପତ୍ତି ନେଲେ। ତାଙ୍କ କହିବା ଅନୁଯାୟୀ ଗୋଦାମରୁ ସମଗ୍ର ସାମଗ୍ରୀ ଆସି ସେଦିନ ପହଞ୍ଚିଥିଲା। ନିଜ ଦୋକାନ ଉପରେ ମଧ୍ୟ ଗୋଟେ ଛୋଟ କ୍ଷୀର ଓ ଥଣ୍ଡା ପାନୀୟର ବ୍ୟାନର ମାରିଲେ। ଦୋକାନର ସମଗ୍ର ସାମଗ୍ରୀ ସେଦିନ ରଖୁ ରଖୁ ସନ୍ଧ୍ୟା ହୋଇଯାଇଥିଲା। ତେଣୁ ରାତି ପ୍ରାୟ 6:30ରୁ ଦୋକାନ ଖୋଲିବା ପ୍ରକ୍ରିୟା ଆରବ ବାବୁ ଆରମ୍ଭ କଲେ। ସନ୍ଧ୍ୟାର ଗୋଟେ ଘଣ୍ଟା ବିତି ଯାଇଥିଲେ ମଧ୍ୟ କୌଣସି ଗରାଖ ସେ ପର୍ଯ୍ୟନ୍ତ ହୋଇନଥିଲେ। ତେଣୁ ସେ ଆଜି ଦୋକାନ ବନ୍ଦ କରିବାକୁ, କାଲି ସକାଳୁ ପୁଣି ଦୋକାନ ଖୋଲିବାକୁ ମନେ ମନେ ଏସବୁ କଥା ଭାବୁଥିଲେ। ଠିକ୍ ସେହି ସମୟରେ ଜଣେ ସ୍ତ୍ରୀ ଲୋକ କାନ୍ଧରେ ଗୋଟେ ଛୋଟ ପିଲାଟିକୁ କାଖେଇ ସେଇ ଦୋକାନକୁ ଆସିଲା। ବେଶଭୂଷାରୁ ଜଣା ପଡୁଥିଲା ବହୁତ ଗରିବ। ସାମାନ୍ୟ ଚିରା ଶାଢ଼ୀ ପିନ୍ଧିଥିଲା। ସେ ଦୋକାନକୁ ଆସି କ୍ଷୀର ନେବା ପାଇଁ କହିଲା। ଏହା ଶୁଣି ଆରବ ବାବୁ ସଙ୍ଗେ ସଙ୍ଗେ ତାଙ୍କ ଫ୍ରିଜ୍ ଖୋଲିଲେ ଓ ଗୋଟେ କ୍ଷୀର ବୋତଲ ଫ୍ରିଜରୁ କାଢ଼ି ସେଇ ସ୍ତ୍ରୀ ଲୋକ ହାତକୁ ବଢ଼ାଇ ଦେଲେ। ଏହାପରେ ସେ ଗରିବ ସ୍ତ୍ରୀ ଲୋକ ଜଣକ କହିଲେ, ଭାଇ, ମୋ ପାଖରେ ଏବେ 15 ଟଙ୍କା ଅଛି, ବାକି ଟଙ୍କା କାଲି ଦେଲେ ଚଳିବ ତ? ଆରବ ବାବୁ ଆଉଥରେ ପୁରା ଧ୍ୟାନରେ ସେଇ ସ୍ତ୍ରୀ ଲୋକ ଜଣକୁ ଦେଖିଲେ। ବହୁତ ଗରିବ ଲାଗୁଥିଲା ସେଇ ସ୍ତ୍ରୀ ଲୋକ ଜଣକ। ସେଇ ସ୍ତ୍ରୀ ଲୋକ ଜଣକ ମଥାରେ ନା ସିନ୍ଦୁର ଥିଲା, ନା ଗଳାରେ ମଙ୍ଗଳସୂତ୍ର, ହୁଏତ ବିଧବା ହୋଇଥିବ। ଶାଢ଼ୀର କିଛି ଜାଗା ଚିରା ଥିଲା। ତାପରେ ଆରବ ବାବୁ ସେଇ ଟିକି ପିଲାଟିକୁ ଲକ୍ଷ୍ୟ କଲେ। ଏକ ସୁନ୍ଦର ଚେହେରାରେ ତାଙ୍କୁ ସେଇ ଟିକି ପିଲାଟି ଅନାଇଲା। ଟିକେ ଟିକେ ହସୁଥିବାରୁ ତାର ସେଇ ଚମକୁଥିବା ଦାନ୍ତ ତା ମୁଖମଣ୍ଡଳକୁ ଶୋଭା ବଢ଼ାଉଥିଲା। ତାଙ୍କୁ ସେ ପିଲାଟି ବହୁତ ସୁନ୍ଦର ଲାଗୁଥିଲା। ଏଇସବୁ ଭାବି ଟିକେ ସମୟ ପରେ ଆରବ ବାବୁ କହିଲେ, କିଛି ଅସୁବିଧା ନାହିଁ ଦିଦି। ଏହାପରେ ସେ ସ୍ତ୍ରୀ ଲୋକ ଜଣକ କହିଲେ, ମୁଁ କାଲି ପକ୍କା ଟଙ୍କା ଆପଣଙ୍କୁ ଦେଇଦେବି। ମୁଁ ଏଇ ପାଖରେ ରହୁଛି। ପାଖରେ ସେଇ ମନ୍ଦିରଟେ ଅଛି, ସେଇ ପାଖରେ ଗୋଟେ ଛୋଟ ଘରେ ମୁଁ ରହୁଛି। ଏହା ଶୁଣି ଆରବ ବାବୁ ମୁରିକି ହସି କହିଲେ, ମୋର କୌଣସି ଆପତ୍ତି ନାହିଁ ଦିଦି, ଆପଣ କାଲି ଦେଇଦେବେ। ଏହା ଶୁଣି ସେ ସ୍ତ୍ରୀ ଲୋକ ଜଣକ କ୍ଷୀର ବୋତଲ ନେଇ ସେଠାରୁ ଚାଲିଗଲେ। ଦ୍ୱିତୀୟ ଦିନ ପୁଣି ସନ୍ଧ୍ୟାରେ ସେଇ ସ୍ତ୍ରୀ ଲୋକ ଜଣକ ଆସିଲେ ଓ ଆସି ତାଙ୍କୁ ବାକିତକ ଟଙ୍କା ଫେରେଇ ଦେଲେ। କିନ୍ତୁ ଆରବ ବାବୁ ଟଙ୍କା ନେବାକୁ ମନା କରିଦେଲେ ଓ କହିଲେ, ଦିଦି, ମୁଁ ଟଙ୍କା ନେବି ନାହିଁ ଆପଣଙ୍କ ପାଖରୁ। କାଲି ଆପଣଙ୍କ ଠାରୁ ବଇନି ହୋଇଥିଲା ନା,
आज दिन सारा मोर बहुत बईनी होईछि, पाखापाखि 1000 टंका बईनी होई सारिलानी। यह शुणी से स्त्री लोक जनक बहुत खुशी होगले और भाविले बहुत दिन पर केही जणे तांको हाथ को शुभ बोली कहिला। बहुत दिन पूर्वर तांको स्वामींकर मृत्यु जगु तांको अशुभ भाबी तांको सासू घर लोक तांको घरु काढ़ी देइथिले। यह भाबी भाबी सेई स्त्री लोक आखि ओडा होईगला और शेष रे सेई स्त्री लोक जनक कहिले, भाई राति केते समय पर्यंत दुकान खोला रहुची? यह परे आरब बाबू कहिले, राति प्राय 8:30 पर्यंत दुकान खोला रहुची। यह शुणी से स्त्री लोक जनक मुखमंडल झाउली पड़िला, तांको मुह हठात सुखीगला। तांकर से सुखिला मुखमंडल को देखि आरब बाबू कहिले, कौन हैला दीदी, तमर कौनसी असुविधा अछि कि? यह पर से स्त्री लोक जनक कहिले, भाई मोर स्वामी मरी जाइछंती, मते अशुभ भाबी मो सासू घरे लोके मते घरु बाहर करिदेले। मोर एई छोट पिलाटी छड़ा मोर एई दुनिया रे केही भी नाहांती। मोर एई छोट पिलाटीए ए पर्यंत ताकू कथा कहे आसे नाही। एई पिलाटी पई ओ मो पई जीवन युद्ध रे चलिबा पई मु अन्य जनक घरे मूल लागे, बासन धुए, लुगा सफा करिबा सह घर सफा करे, एई सब काम करे। पिलाटी मध्य तले बसी जाने नाही, तेणु कांधरे धरी मु सब काम करे। सेथिपई काम सारी फेरिला बेलकू बजार रे सबु दुकान बंद हो जाई थाए। सेथिपई मु आ मोर ए टिकी पिला बेले बेले भोकरे रहिबाकू पड़े। जेहेतु याकू कथा कही आसे नाही, सेथिपई मु तार फायदा उठाए। आरब बाबू एई सब कथा सुनी बहुत दुखित अनुभव कले और कहिले, आपण मन दुख करंतुनी दीदी, आपण जेतेबेले भी काम सारी आसंतु ना काहेकि, आपण न आसबा पर्यंत मु दुकान बंद करि नथिबी। यह सहित मोर गोटे शर्त अछि दीदी, आपण सबुदिन आसी मो दुकान रु क्षीर नेबे, किंतु मु आपण ठारू कोनोसी भी टंका नेबी नाही। यह सुनी से स्त्री लोक आखिरु पुणी लुह आसीगला, किंतु एही लुह खुशीर लुह थिला। एही परी सेही स्त्री लोक जनक प्रत्येक दिन आसंती और क्षीर बोतल नहीं जाती। एमिति देखु देखु 3-4 मास बीतीगला। बहुत गरीब होइथिबारु आस्ते आस्ते से स्त्री लोक जनक स्वास्थ्यावस्था खराब हेबाकू लागिला, देह हाथ आउरी पतला हेबाकू लागिला। सेही भली एक दिन रे आरब बाबू राति 9टा पर्यंत दुकान खोलिथिले। एही समय से स्त्री लोक जनक आसिले। तापरे आरब बाबू फ्रिज रु क्षीर बोतल खोली तांको हाथ को क्षीर बढ़ाई देले। से दिन आरब बाबू को सेही स्त्री लोकंक चेहरा बहुत अजब लागुथिला। बेमार हेतु सेही स्त्री लोकंक आखिपता तले कला पड़ी जाइथिला। बोतल देई आरब बाबू जेतेबेले फ्रिज कबाट बंद कले, सेही समय पचारिले, आज कौन एते डेरी हो गला दीदी? बस एतिकी कही पछुको अनाइला बेलू से स्त्री लोक जनक सेठारे नथिले। हुए तो आज कौनसी व्यस्त जोगु से पलाई गले। ठीक तापर दिन से स्त्री लोक जनक ठीक समय तांको दुकान को आसिले। आरब बाबू प्रथमे किछि समय पर्यंत तांको चाहिले और प्रत्येक दिन परी फ्रिज रु बोतल खोली तांको हाथ को बढ़ाई देले। एही समय कौन गोटे तले पड़ीगला। जेतेबेले सेही बोतल को उठाइबा पई तले बसिले और उठाई सारी छिड़ा हला बेलकू देखिले से स्त्री लोक जनक सेठारु जाई सारिथिले। काहेकि केजणे आरब बाबू को तांको चेहरा आज बहुत अजब अजब लागुथिला, बहुत दुर्बल भी लागुथिले से स्त्री लोक जनक। तापर दिन ठीक समय से स्त्री लोक जनक आसिले और क्षीर बोतल धरी चली गले। से दिन आरब बाबू तांको चेहरा को पूरा ध्यान रे देखिथिले। क्षीर परी तांको चेहरा पूरा धला पड़ी जाइथिला। बहुत अजब देखा जाउथिला से स्त्री लोक जनक। आरब बाबू बुझीगले जे बहुत रोगरे पीड़ित से दीदी जनक गरीब हेतु और टंकार अभाव पई भल हेबा पई कोनोसी डाक्तरंक पाखकू जाई नथिबे। तापर से दिन आरब बाबू दुकान बंद कले और घरे पहुंची तांको स्त्री को एही सब कथा कहिले। यह सुनी तांको स्त्री कहिले, अरे मते ए सब कथा काहेकि आगुरु कहि नथिलो जे? आमे चलो तांको यथाशीघ्र डाक्तरंक पाखकू नहीं जिबा। भल हैला परे तांको आउ एकुडिया काहा पाखरे मूल्य लागिबाकू छाड़िबा नाही, बरं तांको आम घर को नहीं आसिबा। से एठारे रही काम दाम करिबो, पूरा मो भौणी परी रहिबो। से एठारे रही जहा काम करिबा कथा करिबो, खाइबो पीबो शांति रे रहिबो। एमिति भी ताकू जदि आमे डाक्तरखाना न नेबा, से ज्वरे पड़ी तांको स्वास्थ्यावस्था आहुरी बिगड़ी जिवो। निज हृदयर कथा स्त्री पाखर शुणी आरब बाबू बहुत खुशी हो गले। से जानी जे दारिद्रता कौन दुर्घटना नुहे, दासत्व एक वर्ण वैषम्य भली
ଏହା ଏକ ମନୁଷ୍ୟକୃତ। ଏହାର ଦୂରୀକରଣ ମଧ୍ୟ ମନୁଷ୍ୟର କାର୍ଯ୍ୟାନୁଷ୍ଠାନ ଉପରେ ନିର୍ଭରଶୀଳ। ତେଣୁ ସେଦିନ ଆଉ ବେଶୀ ସମୟ ଡେରି ନ କରି ନିଜ ସ୍ତ୍ରୀଙ୍କୁ ସାଥିରେ ନେଇ ସେହି ସ୍ତ୍ରୀ ଲୋକ ଜଣକ ଘର ଅଭିମୁଖେ ବାହାରି ପଡ଼ିଲେ। କେଉଁଠାରେ ସେହି ଦିଦିଙ୍କ ଘର ଆରବ ବାବୁ ଭଲସେ ଜାଣିଥିଲେ, କିନ୍ତୁ ଗଲାବେଳେ ସାଥିରେ କୌଣସି ଖାଇବା ଜିନିଷ ଯଥା ପିଠା କାକରା ନେବେ ବୋଲି ଭାବିଲେ। ଗରିବ ଲୋକଟି କଣ ଖାଇଥିବ କଣ ନ ଖାଇଥିବ ଓ ସାଥିରେ ଗୋଟେ କୁନି ପିଲାଟି। ସେଇ କଥା ଚିନ୍ତା କରି କିଛି ପିଠା ମିଠା ସହ ସାଥିରେ ଗୋଟେ କ୍ଷୀର ବୋତଲ ନେବେ ବୋଲି ଭାବିଲେ। ସେତେବେଳକୁ ରାତି ପ୍ରାୟ 10ଟା ହୋଇଗଲାଣି। ରାତି ପାହିଲେ ପହିଲି ରଜ। ଗରିବ ଲୋକଟିକୁ ଡାକ୍ତରଙ୍କ ପାଖରୁ ଦେଖାଇ ସିଧା ଘରକୁ ଆସିଲେ। କାଲି ରଜ ପାଇଁ ପିଠା ଛାଣିବାକୁ ପଡ଼ିବ, ଏହା ଭାବି ଜଲ୍ଦି ଜଲ୍ଦି ବାହାରି ପଡ଼ିଲେ ସେଇ ସ୍ତ୍ରୀ ଲୋକ ଜଣକ ଘରକୁ। ସେତେବେଳକୁ ସବୁ ଦୋକାନ ବଜାର ବନ୍ଦ ହୋଇଯାଇଥିଲା। ରାସ୍ତାରେ ଯିବା ସମୟରେ ବହୁତ ଭୟଙ୍କର ଥିଲା। ସେତେବେଳକୁ ଅଳ୍ପ ଅଳ୍ପ ଘଡ଼ଘଡ଼ି ସହ ବିଜୁ ମାରୁଥାଏ। ଯେହେତୁ ରାସ୍ତା ପୁରା ସୁନସାନ ଥିଲା, ଚାରିଆଡ଼େ ବିଭିନ୍ନ ଝିଙ୍କାରୀଙ୍କ ଝିଙ୍କାର ଶବ୍ଦ ଶୁଭା ଯାଉଥିଲା। ବିଲୁଆର ଡାକ ସେ ସୁନସାନ ଜାଗାକୁ ଭାରି ଭୟଙ୍କର ସୃଷ୍ଟି କରୁଥିଲା। କିନ୍ତୁ ଦୁହେଁ କୌଣସି ଖାତିର ନ କରି ଚାଲି ଚାଲି ସେ ଘର ପାଖରେ ପହଞ୍ଚି ଦେଖିଲେ ଯେ ଦୂର ଦୂରାନ୍ତ ପର୍ଯ୍ୟନ୍ତ କୌଣସି ଘର ନାହିଁ। ସେହି ଘରଟି ଥିଲା ପୁରା ସୁନସାନ ସ୍ଥାନରେ। ପ୍ରଥମେ ଯାଇ ଆରବ ବାବୁ ସେହି ଘରର କବାଟ ବାଡ଼େଇଲେ, କିନ୍ତୁ କବାଟ କେହି ଖୋଲିଲେ ନାହିଁ। ବହୁତ ସମୟ ପର୍ଯ୍ୟନ୍ତ କବାଟ ବାଡ଼େଇଲେ, କିନ୍ତୁ ଭିତର ପଟୁ କାହାରି ଉପସ୍ଥିତି ଜଣା ପଡ଼ିଲା ନାହିଁ। ତାପରେ ଆରବ ବାବୁ ଓ ତାଙ୍କ ସ୍ତ୍ରୀ ସେଇ ଘରର ପଛପଟ କବାଟ ପାଖକୁ ଗଲେ। ଦେଖିଲେ ସେଠାରେ ମଧ୍ୟ କବାଟ ବନ୍ଦ ଥିଲା। କିନ୍ତୁ ଆରବ ବାବୁ ବାଡ଼େଇବା ମାତ୍ରେ ସେଇ ଘରର କବାଟ ଖୋଲିଗଲା। କବାଟ ଖୋଲିବା ମାତ୍ରେ ଯେତେବେଳେ ଦୁହେଁ ଭିତରକୁ ପ୍ରବେଶ କଲେ, ସେତେବେଳେ ଘର ଭିତରୁ କୌଣସି ଦୁର୍ଗନ୍ଧ ଗ୍ୟାସ୍ ଆସିଲା। କୌଣସି ପଚାସଢ଼ା ଜିନିଷର ଦୁର୍ଗନ୍ଧ ଆସୁଥିଲା। ସେଥିପାଇଁ ସେ ଦୁହେଁ ନିଜ ନାକକୁ ନିଜ ରୁମାଲରେ ଘୋଡ଼ାଇ ଦେଲେ। ତାପରେ ଆରବ ବାବୁ ନିଜ ମୋବାଇଲର ଫ୍ଲାସ୍ ଲାଇଟ୍ ମାରିଲେ ଓ ଘରର ଲାଇଟ୍ ଖୋଜିଲେ ଓ ଶେଷରେ ଲାଇଟ୍ ପାଇ ସୁଇଚ୍ ଅନ୍ କଲେ। ହଠାତ୍ ସେଇ ଛୋଟ ଚାଳ ଘର ଉପରୁ ବହୁତ ନଡ଼ା ଓ ବାଉଁଶ ତଳେ ତାଙ୍କ ସ୍ତ୍ରୀଙ୍କ ଉପରେ ପଡ଼ିବାକୁ ଯାଉଥିବା ସମୟରେ ଆରବ ବାବୁ ତାଙ୍କ ସ୍ତ୍ରୀଙ୍କୁ ନିଜ ଆଡ଼କୁ ଭିଡ଼ି ଆଣିଲେ। ପୁଣି ଏକ ଛାଇ ଆରବ ବାବୁଙ୍କ ପଛ ଆଡ଼ୁ ହଠାତ୍ ପାସ୍ କରିଗଲା। ପଛକୁ ଦେଖନ୍ତେ ଯେ କେହି ନଥିଲେ। ଭାରି ଭୟଙ୍କର ଥିଲା ସେଇ ଛୋଟ ଚାଳ ଘରଟି। ଘର ଭିତରେ ବୁଢ଼ିଆଣୀ ବସା ଏତେ ଥିଲା ଯେ ସତେ ଲାଗୁଥିଲା କି ଏଇ ଘରେ 15 ବର୍ଷ ହେଲା ବନ୍ଦ ଥିଲା। କେହି ବି ନଥିଲେ ଏଇ ଘରେ। ସେଇ ସ୍ଥାନଟି ଏତେ ସୁନସାନ ଥିଲା ଯେପରି ବାହାର ସବୁ ଶବ୍ଦ ସେଇ ଘରକୁ ଭୟାନକ କରାଉଥିଲା। ଦୁହେଁ ପୁରା ସାବଧାନରେ ପଛପଟ ଘରୁ ମଝି ବଙ୍ଗଳାକୁ ଆସିଲେ। ପଛପଟ ଘର ଅପେକ୍ଷା ମଝି ବଙ୍ଗଳା ଆହୁରି ଭୟଙ୍କର ଲାଗୁଥିଲା। ଦୁର୍ଗନ୍ଧ ଆହୁରି ଲାଗୁଥାଏ। କିନ୍ତୁ ସେ ପର୍ଯ୍ୟନ୍ତ ସେଇ ସ୍ତ୍ରୀ ଲୋକ ଜଣକ ସେଠାରେ କାହିଁ ଦେଖାଯାଉନଥିଲେ। ହଠାତ୍ ସେଇ ସମୟରେ ଜୋରରେ ଗୋଟେ ପାଖ ରୁମରୁ ବାସନ ଖସିବାର ଶବ୍ଦ ଶୁଭିଲା। ସେହି ସୁନସାନ ସ୍ଥାନରେ ବାସନ ଖସିବାର ଶବ୍ଦ ଏତେ ମାତ୍ରାରେ ଶୁଭିଲା ହେତୁ ଦୁହେଁ ପୁରା ଚମକି ପଡ଼ିଲେ। ଏମାନେ ଦୁହେଁ ଭାବିଲେ ଯେ ସେହି ରୁମରେ ବୋଧେ ସେହି ସ୍ତ୍ରୀ ଲୋକ ଜଣକ ବାସନ ଧୁଆଧୁଇ କରୁଅଛି। ଏମାନେ ଦୁହେଁ ସେହି ରୁମ୍ ଆଡ଼କୁ ଯାଉଥିବା ସମୟରେ ହଠାତ୍ ପଛପଟୁ କେହି ଜଣେ ଶକ୍ତ ଧକ୍କା ଆରବ ବାବୁଙ୍କୁ ମାରିଲା। ଆରବ ବାବୁ ସଙ୍ଗେ ସଙ୍ଗେ ତଳେ ପଡ଼ିଗଲେ। ଏହା ଦେଖି ତାଙ୍କ ସ୍ତ୍ରୀ ବହୁତ ଡରିଗଲେ ଓ କହିଲେ, ଏଠାରେ କିଛି ଗଡ଼ବଡ଼ ଅଛି, ଚାଲ ଆମେ ଏଠାରୁ ପଳାଇବା। ଏହା ସେହି ସ୍ତ୍ରୀ ଲୋକଙ୍କ ଘର ନୁହେଁ। ଆମେ ହୁଏତ ଅଜାଣତରେ ରାତି ଅନ୍ଧାରରେ ଆଉ କାହା ଘରକୁ ପଳାଇ ଆସିଲେ। ଚାଲ ଏଠାରୁ ଆମେ ଶୀଘ୍ର ଘରକୁ ପଳାଇ ଯିବା। ଏହା ଶୁଣି ଆରବ ବାବୁ ସେଠାରୁ ଉଠି ପଡ଼ିଲେ। ହଠାତ୍ ତାଙ୍କ ଲକ୍ଷ୍ୟ ପଡ଼ିଲା କିଛି କ୍ଷୀର ବୋତଲ ତଳେ ପଡ଼ିଛି। ଏହା ଦେଖି ଆରବ ବାବୁ କହିଲେ, ଆରେ ଦେଖ, ଇଏ ତ ସେଇ କ୍ଷୀର ବୋତଲ ଯାହା ସେଇ ଦିଦି ଜଣକ ମୋ ପାଖରୁ ନିଅନ୍ତି। ହୁଏତ ସେ ଏବେ କେଉଁ ଆଡ଼କୁ ଯାଇଛନ୍ତି, ଘରେ ନାହାନ୍ତି ହୁଏତ। କିନ୍ତୁ ଗୋଟେ କଥା ବୁଝିପାରୁନାହିଁ, ଆମେ ତ ଆସିଲା ବେଳେ ଘରର କବାଟ ଭିତର ପଟୁ ବନ୍ଦ ଥିଲା। ତାହେଲେ ଦିଦି ଗଲେ କେଉଁ ଆଡ଼େ? ଏହା କହି ସେ ଦୁହେଁ ସେ ବାସନ ପଡ଼ିଥିବା ରୁମ୍ ଆଡ଼କୁ ଗଲେ। ସେ ରୁମ୍ ମଧ୍ୟ ଅନ୍ଧାର ଥିଲା। ହୁଏତ ଦିଦି ଶୋଇଯାଇଛନ୍ତି। ପିଲାଟି ଗଡ଼ି ଗଡ଼ି କୌଣସି ବାସନ ଗଡ଼େଇ ଦେଇଛି। ଫ୍ଲାସ୍ ଲାଇଟ୍ ମାଧ୍ୟମରେ ସେଇ ରୁମ୍ର ଲାଇଟ୍କୁ ଅନ୍ କଲେ। ଲାଇଟ୍ ଦେବା ପରେ ସେଇ ରୁମ୍ର ଦୃଶ୍ୟକୁ ଦେଖି ଶ୍ୱେତା ଦେବୀ ହାତରେ ଧରିଥିବା ପିଠା ଥାଳିଆଟି ତଳେ ପଡ଼ିଗଲା। କାରଣ ଦୃଶ୍ୟଟି ଏମିତି ଥିଲା ଯାହା ଆପଣ ଶୁଣିଲେ ଆପଣଙ୍କ ପାଦ ତଳୁ ମାଟି ଖସିଯିବ। ସେ ଦୃଶ୍ୟଟି ଥିଲା ବହୁତ ହୃଦୟ ବିଦାରକ, ବହୁତ କଷ୍ଟଦାୟକ।
तले से दीदी जनक शोइथिले तांको शरीर आस्ते आस्ते सड़ी सड़ी जाउथिला। यह देखि जना पड़ुथिला सत्य तांकर मृत्यु 2 ରୁ 3 दिन आगुरु होई सारिछि, किंतु तांकर आखि ए पर्यंत सेमिति खोला रहिछि। सत्य कि तार सेई छोट पिलाटी को देखिबा पई आखि पताड़ी पूरा सुखी जाइछि। मृत्यु बेले कांदी कांदी आगुरु सत्य कि सबु लुह बाहरी जाइछि। तांकर सेई सुखिला खोला आखि ए पर्यंत सेई छोट पिलाटी को चाहि रहिछि। देहरु पचा गंध प्रबल बाहरुछि। मोट उपरे कहिबाकू गले तांकर मृत्यु होई सारिछि, किंतु सेई कुनी पिलाटी ता निज माँ पाखरे बसिछि। ता माँ मुह को चाहि रहिछि ओ मने मने कौन भाबी ता माँ मुह को चाहि खेलुअछि। ताकू से पर्यंत जणा नथिला जे ता माँ किछि दिन आगुरु प्राण त्याग करिछि। पाखरे 3टी क्षीर बोतल पड़िथिला, जेउथिरे 2टी बोतल खाली थिला ओ आउ गोटे बोतल क्षीर अधा थिला। सेई अबोध पिलाटीर विश्वास थिला जे माँ मल्ला पर भी ताकू भोकिले छाड़िबो नाही बोली। एसबु घटना देखि आरब सिंह और श्वेता देवी चमकी पड़िले। सत्य कि तांकू लागुथिला तांकर केही निजरे तांकू छाड़ी चली गला। खाली तांकू नुहे, एसबु घटना जिए भी देखि थांता से निजे अनुभव करि पारि थांता। एसबु भितरे आरब बाबू भाबुथिले जे गला 3 दिन जेउथिरे कि से स्त्री लोक जनक तांको दुकान को क्षीर नेबाकू आसुथिले, अजब थिला तांको मुह, किंतु सेईटा जे मृत शरीर थिला से केबे विश्वास करि पारु नथिले। धड़ा पड़ी जाइथिबा सेई मुह, दुर्बल देखा जाउथिबा से शरीर जे मृत साजी निज मार ममतार कर्तव्य करुथिला, से कथा आरब बाबू सहजरे विश्वास करि पारु नथिले। गोटे पटे मार ममता, अन्य पटे निज शरीर। सत्य कि ममतार कर्तव्य भारी पड़ी जाइथिला से स्त्री लोक पाखरे। निर्जन स्थान रे रही बाहरे मूल लागिबाकू जाउथिबा से स्त्री लोकटी काहाकू किछि न जणाई निजर आखि पताकू बंद न करी पिलाटी पाखरे सबुदिन पई आखि बुझी देइथिले। मृत माँ पाखरे खेलुथिबा से अबोध पिलाटीर दृश्य एते हृदय विदारक थिला जे श्वेता सिंह आ सही न पारी कुनी पिलाटी को उठाई निज कोलको नहीं आसिले। ता पर दिन दुहे सेई स्त्री लोकंकर अंतिम संस्कार कले। निजर पिला छुआ केही नथिबारु सेई टिकी पिलाटी को दुहे आदरे नेले। फिका पड़ी जाइथिला सते कि तांको पई रज मौज, तथापि सेई टिकी पिलाटी मुह को चाही सेमाने तांको दिन अतिबाहित कले। कथारे परे अछि, माँ समस्तक जगह नहीं पारिबो, किंतु मार जगह को केही पूरण करि पारिबे नाही। हे माँ तो बंधु माने आपण मानक ये मार ममतार स्टोरीटी केमिति लागिला और आपण माने स्टोरी रे कौन शिखिले आमको कमेंट बॉक्स माध्यम रे जणाइबे। आउ आम चैनल को जदि सब्सक्राइब करि नाहंती ताले शीघ्र आम चैनल टी को सब्सक्राइब करी बेल आइकन टी को प्रेस करि नेबे। आउ आपण मानक आमर गोटे अनुरोध, आमर चैनल टी को अति मात्रा शेयर करंतु जे आमे आगु को नुआ नुआ भूत कहानी आपण ठारे प्रसारण करि परिबु। रहूची जय जगन्नाथ।